ሰላመትና ትብጽሐኩም፣ ምትረይ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ ለትሌኮ አኽባር ቀድም እግልኩም ወእሰልፍ ህዬ ለዐባይ አርእሱም። አሚር ቀጠር ተሚም ቢን ሐመድ ለኮታት አሰናይ ነድአ። ዲብ ለትፈናተ መዳይን ለኮታት ለነብሮ ኤረትርዪን ለኮታት ነድአው። ሸባባት ናይ ዓዳት ወርያደት በቃዐቶም ለለአደቅብ ገብአ። ቀዛ መትባዳል ዘብጥ ትጋየሰ። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። አሚር ቀጠር ተሚም ቢን ሐመድ አሳኒ ወሱልጣን ዑማን ቃቡስ ቢን ስዒድ እብ መናሰበት 27 ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእኮታት አሰናይ ነድአው። ለሜርሐት እብ ስሞም ወስም ሸዐቦም እተ ነድአዋ ልእከት እግል ርኢስ ኢሳያስ አፈወርቂ ዓፍየት ታመት፣ እግል ኤረትርያ ወሸዐበ ሄነ ዐቦት ወመትቀዳም ተምነው። እምበል እሊ፣ ናይብ አሚር ቀጠር ዐብደላ ቢን ሐመድ አሳኒ ወርኢስ ምጅልስ ውዘራእ ወወዚር ሕስር ቀበት ዐድ ዐብደላ ቢን ናስር ቢን ከሊፋ አሳኒ ሕድ ለትሸብህ ልእከት ነድአው። ዲብ ለትፈናተ መዳይን አሜሪካ፣ ጀርመን፣ ግብለት አፍሪቃ ለነብሮ ምዋጥኒን አምዕል ሕርየት ዐዶም ሩእየት እብ ክድመት እባ ትብል ስቅራት ዐየደው። ስካን ፊላደልፊያ ወኒውዮርክ ኦሮከ እብ ጀሀቱ ዲባ ነዘመው ውላድ ወአጀኒት ለሻረከው እቱ ዒድ እብ ጅንስየቶም ክም ልትሐበኖ ለሸርሐው እቱ ዲብ ገብእ፣ ዲብ ግድለ ሸዕብ ኤረትርያ ለትጠወረ ሰዋልፍ ሸሪፍ አጀኒቶም እግል ለአውሩሱ ለቦም ቱ መትሐሳር ለወዴሕ ዐለ። እት ቺካጎ ዲበ ለገብአት ዓደት መሽተርከት እግል አምጽኦት ሕርየት ወአድመኖት ስያደት ለትደፈዐ ዐውል ቃሊ እንዴ ዘክረው፣ እማነት ሹሀዳእ እብ ሽቅል ስቡል እግል ለአመሞ መዳላዮም አከደው። እት መዳይን ፍሬዚኖ፣ ቫይሴልያ ወሃንፈርድ ካሊፎርንያ ለህለው መዋጥኒን ዲበ ወደው እሕትፋል ሄኔ፣ መጥመጦር ገማለቱ ሸባባት ዲብ አካዲሚ ወምህናት እንዴ ረከዘው እግል ልሽቀው ለለአትናይት በራምጃት ለከምክም ክም ዐለ ለበጽሐተነ ሐብሬ አፍሀመት። ሕድ እባ ሸብህ ዲብ ሲያትል ለገብአ ዒድ ለመዋጥኒን እብ ጅንስየቶም ወዓዳቶም ክም ሸኖ፣ እግል ሕፍዘቱ ሄነ እብ መትሐሳር ከድሞ ክም ህለው ለለርኤ ዲብ ገብእ፣ ምን መስኡሊን ዋሽንግቶን ዲሲ ወሲያትል መትዐጃብ ክምሰል ረክበው ተአመረ። እሊ ክእነ ዲብ እንቱ፣ ኤረትርዪን ስካን ፍራንክፈርት ጀርመን፣ ብዝሓም ዋልዴን ሸባባት ወአጀኒት ዲባ ለሐድረው ዓደት ለትፈናተ በራምጃት እንዴ አዳለው ለአምዕል እብ ነያረት ዐየደው። መስኡል ቀድያት ተንፊዝየት ሰፋረት ኤረትርያ ዲብ ጀርመን አሰይድ ዮሃንስ ወልዱ ዲበ አስመዐ ከሊመት፣ ሕርየት ገለድና እግል አትመሞት አማነት ሹሀዳእ ለነሐድስ እተ መናሰበት ክምታ እንዴ ሸርሐ፣ መሽተርከት ውሕደቶም እንዴ አደቀበው መሻረከቶም ዲብ በራምጃት ወጠን እግል ለዓቡ አትፋቀደ። ስካን መዲነት ጊሰን እብ ጀሀቶም ምን ፍቲ ወጠኖም እንዴ ትበገሰው ዲብ ሐቲ ሐረት እንዴ ትጀመዐው፣ አምዕል ሕርየት ዐዶም፣ መጀኒቶም፣ ዓዳቶም ወጅንስየቶም እባ ለአወርስ አግቡይ ዐየደው። ሕድ እባ ሸብህ ጃልየት ኤረትርዪን ስካን ሽቱትጋርት ወድዋረ፣ ሸባባት፣ አጀኒት፣ መሳኒት ኤረትርያ ውላድ ካርጅ ለሻረከው እቱ በርናምጃት እንዴ ነዘመው፣ ለትፈናተ በራምጃት ዓዳት ወፈን እንዴ አዳለው ለአምዕል ዐየደው። እብ ጀህት ብዕደት ዲብ ጆሃንስበርግ ግብለት አፍሪቃ፣ ሉካስካ ዛምቢያ፣ ሀራሬ ዚምባብዌ ለነብሮ ኤረትርዪን እብ ጀህቶም፣ 24 ማዮ እብ ነያረት ክምሰል ዐየደዋ ምነ አካን ለበጽሐተነ ሐብሬ አፍሀመት። ሰፊር ኤረትርያ ዲብ ግብለት አፍሪቃ ወድወል ግብለታይ አፍሪቃ አሰይድ ሳልሕ ዑመር ዲብ አስመዐ ከሊመት፣ ናይ ዮም ዓመት ዒድ ሕርየት እብ ካድም ለትሐቀቀው ርእዮት ደውለት ጥውርት ለለአትፋቅድ ክምሰልተ እንዴ ሸርሐ፣ እብ መትነዛም ወውሕደት እብ ሽቅል ስቡል መዳለዮም እግል ለአክዶ ክምሰል ወጅብ አትፋቀደ። ሸባባት ናይ ዓዳት ወርያደት በቃዐቶም ለለአደቅብ ሰዳይት ወአትናያት መጅተማዕ እግል ኢልትፈንተዮም፣ ዲብ ዮም 28 ማዮ ዲባ ለገብአት ካቲማ ሳምን መዳርስ ሙዴርየት ሰረጀቀ መትፋቀዲ ትቀደመ። ዲብ 18 መድረሰት አወላይት ደረጀት፣ ሐምስ ናይ ምግባይት ወሰለስ ናይ ካልኣይት ደረጀት፣ እብ ዓመት 26 መድረሰት ለሻረከየ እተ ሳምን፣ አናሺድ፣ ድራማ፣ አሽዓር ወጅግራ ርያደት ወዕፈ ትቀደመ። መመቅርሐ ሽቁል ለሙዴርየት አሰይድ ክፍለማርያም ገብረመስቀል እተ አስመዐ ከሊመት፣ ሳምን መዳርስ ዲብ ረበዮት ሸባባት ወፈትሾት ምዩሎም ዶር ዐቢ ሰበት ባ፣ ኩሉ ክፋል መጅተማዕ እግል ልስደያ ክምሰል ወጅብ ሸርሐ። መስኡል ዓዳት፣ ርያደት ወዓፍየት ሙዴርየት ሰረጀቀ መምህር ሀይለ ዘወንጌል ሄነ፣ ለጅግራ መጥመጦር ወራታት ተዕሊም ምን ወርሕ ኦክቶበር 2017 እብ ደረጀት አፍሱል እንዴ አንበታ፣ እብ ደረጀት አቅሊም ለገብአ ጅግራ ለሙዴርየት ሰለስ ናይ ደሀብ፣ 12 ናይ ወርቅ፣ ሰለስ ናይ ነሐስ ሜዳልያት ወካሳት ክምሰል ነስአት እንዴ ሐበረ፣ እግል ሰርገለ በርናምጅ ለከድመው ሄኒ ሐመደ። ስካን መዝረት ሙዴርየት ሀበሮ ምነ ትከምከመው መትነፈዐት ክዳማት እጅትማዕየት እብ ዓመት ማይ ወተዕሊም ህይ እብ ፍንቲት ክምሰል ገብአው ሸርሐው። መትነፈዐት መትከምካም ክምሰል ትከምከምና ፈሀምናሃ እንዴ ቤለው ለረአዮም ለሀበው፣ ዲብ ሰነት 1999 ዲብ መዝረት ምን ልትከምከሞ መናበረት ሳብተት እንዴ ሓለፈው ዲብ ዐቦት ድዋሮም ዶር ዐቢ ቀድሞ ክምሰል ህለው አትአመረው። መስኡል ለእዳረት ደዋይሕ አሰይድ መሐመድ ፈረጅ ዲብ ሀበየ ሐብሬ፣ መዝረት መሰል ሰኔት ናይ መትከምካም ደገጊት ክምታ እንዴ ሐበራ፣ ከደማት ማይ ወምን ረውደት አስክ ምግባይት ደረጀት ለበጽሕ መአሰሳት ተዕሊም ዱሉይ እግላ ክም ሀላ፣ ወመአሰሳት ትጃረት እንዴ ዳላ ክድመት ለህይብ ክምሰል ሀላ፣ እትሊ ወክድ እሊ ልሸቀ ለሀለ ከዛን ህዬ፣ መሻክል እጅትማዕየት ወእቅትሳድ ዲብ አቅለሎት ዶር ክምሰል ቀድም አብርሃ። መአሰሰት ዓፍየት ሰበት አለቦም፣ ሐድ 18 ኪሎ ሜትር እንዴ ጌሰው፣ ዲብ መርከዝ ዓፍየት ሀበሮ ልትሳረው ክም ሀለው እንዴ ሐበራ ሰይድ መሐመድ፣ ዲብ ምግብ ዐዶም መአሰሰት ዓፍየት እግል ትዳለ እግሎም ትፋና። መዝረት ሐድ 2500 ሸዐብ ለነብራ፣ ሐቴ ምን ሰማን እዳራት ደዋይሕ ምዴርየት ሀበሮ ዲብ ገብእ፣ ምን ምግብ ለምዴርየት ላተ ዐሬታይ 36 ኪሎ ሜትር፣ ምን መዲነት ሄኔ 96 ኪሎ ሜትር ዲብ እንክር ቅብለት እንዴ ሬመት ትትረከብ። ዲብ ዮም 24 ማዮ ዲብ 79 ሰነት ዕምራ ዲብ ሆላንድ ለትወፌት ገዲመት ፈናኒት ጸሃይቱ በራኺ፣ ዓደት ቀብራ ፈጅር 31 ማዮ ሰር አምዕል ዲብ አስመራ መቅበረት እንዳ ማርያም እግል ትግባእ ቱ። ወለት 16 ሰነት ዲብ እንታ ዲብ ፈን ለአቴት ፈናኒት ጸሃይቱ በራኺ፣ ብዙሕ ናይ ዓዳት ወወጠን ሐልየት ለአፍሬት ወሄራር ፈን ዲብ ግድላ ሰላሕ ዐድነ እቱ ዶር ለቀደመት ፈናኒት ተ። እሰነት 1979 ዲብ ጀብህት ተሕሪር ኤርትርያ ለትሓበረት ፈናኒት ጸሃይቱ፣ እስክ ሰነት 1981 ሸዕባ እብ መትሰባል ለከድመት ምሕርባይት ተ። ሕስር ዓዳት ጀብህት ሸዕብየት እግል ዲሞቅራጥየት ወዐዳለት ወመሕበር ሙሲቅይን ኤርትርያ እግል ኩሎም አዳማ፣ ፈተቻ ወመልህያማ ኤማን ወሰብር ለሀበኩም ልብል። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። እዳረት ዋሽንግቶን ለራፍዐቱ ትመስል ለጸንሐት ዲብ ተረብ ብዕዳት ቻይና እግል ቲደዩ አመት ለዐለት ወሱክ ደራይብ ምን ክፍለት ለመጽእ ወርሕ ዩንዮ ዲብ ፍዕል እግል ታውዕሉ ክምሰል ቀድር ሐዘረት። ለእዳረት ዲብ ዮም 30 ማዮ እተ አፍገረቱ ሸርሕ፣ ሐድ 50 ሚልዮን ዶላር ዲብ ልትዋገም ምን ቻይና ለመጽእ ተረብ ናይ 25 ምእታይት ጀማርክ እግል ልትቀረር ክምሰል ቀድር ሕብርት ህሌት። ሕኩመት ቻይና ዲብ ሀበቱ ሸርሕ፣ ለእብ አሜሪካ ለተህየባ ተሕዚር፣ ለዲብ ሐልፋ ወቅት ቅሩብ ዲብ መዲነት ዋሽንግቶን ለትበጸሐት እትፋቅየት ለከይድ ክምሰልቱ እንዴ ሐበረት፣ ለእትፋቅየት እት ፍዕል እግል ትውዓል እዳረት ዋሽንግቶን ዶራ እግል ትቀድም ትላኬት። ቻይና እብ ተውሳክ እግላ እግል ልምጸአ ለቀድር አዋይን ዱሊት ክምታ ወምን ዐቂብ መሳልሐ ሐር ክምሰል ኢትብልመ አፍሀመት ህሌት። አሜሪካ ዲብ ተረብ ሐጺን ወአሉሚንዮም ቻይና ሐቆለ ለቀረረቱ ወሱክ ጀማርክ፣ ቻይና ምን አሜሪካ ለለአተ ፈርያት ሐርስ ወሱክ ጀማርክ ክምሰል ትወዴ እቱ ልትአመር። እብሊ ህዬ ክለለ ደውለት ዲብ ቴለል ትጃረት ሐሳስ ገይሳ ክምሰል ህለያ ሰብ መቅደረት ለሐብሮ። እብ ካትብ አሜሪካ ስቲቭ ሙንሽን ወናይብ ርኢስ ውዘራእ ቻይና ሊዩ ሂን ለትመረሐ ውቁላም ሰብ ህድግ አምዕሎታት ለአተላላ ልቃእ ዲብ መዲነት ዋሽንግቶን ሐቆለ ወደው፣ ክለለ ደውለት ፍንጌሄን ለሀላ መትሐዋራር ትጃረት እግል ለአስክባ ዲብ ዮም 20 ማዮ ዲብ ውፋቅ ክምሰል በጽሐው ልትአመር። ሜርሐት መትቃውመት ሊብያ፣ ሳብዓይት ሰነቱ ዋዲ ለሀለ ደግሽ ዐዶም እብ ሰላም እግል ልስከብ ክም አተፈቀው ልትሀደግ ዐለ። ህቶም እትሊ ውፋቅ ለበጽሐው፣ እብ መባደረት ሕኩመት ፈረንሳ ለትነዘመ ወእብ ምጅልስ ቅራን ለትሰዳ፣ ዲብ ዮም 29 ማዮ ዲብ መዲነት ፓሪስ እታ ገብአ እድንያይ ዋዕላ ቱ። ለናይ ሰላም መባደረት ለመጽእ ወርሕ ዲሰምበር፣ ሕርያን ምጅልስ ወረአሰት እግል ልግባእ ወፍገሪቱ እግል ልትከበቶ ትፋሀመው። ዲባ ዋዕላ ግዋረ ድወል ሊብያ እንደ ትወሰከያ ወካይል ዝያድ 20 ደውለት ወናይ መንጠቀት ወእድንያ ቅዋት ሻረከው። ፈረንሳ፣ ሜርሓይ ሊብያ ለዐለ ሙዐመር አልቀዛፊ ምን ሰልጠት እግል ልትከረ ዲብ ሰነት 2011 ለገብአ እብ ኔቶ ለትመረሐ ህጁም ዶር ዐቢ ክምሰል ዐለ እግላ ልትዘከር። ከግድም ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።